Mizora Radio အစီအစဉ်ကနေ ကြိုဆိုလိုက်ပါရေ။ ဒေန့ၣ် 2025 ခုနှစ် ဒီဇင်ဘာလာ 1 ရက်န့ၣ် 3 လနီ ညစပါး 8 နာရီအချိန်မှာ နရံစရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမင်းနော့ခင်က တာဝန်ယူတင်ဆက်ပီးလောက် ဖြစ်ပါရေ။ ဒေန့ၣ်မှာ နားစွင့်ကြရဖို့ သတင်းတိကတော့ခါ ကျောက်ဖြူမှာ ရိက္ခာလာပို့ရေ စစ်အုပ်စုစစ်ကြောင်း ကြားဖြတ်တိုက်ခိုက်ခံထားရပြီးကေ လက်နက်အလောင်းနှင့် ရိက္ခာထုပ်တိကို စွန့်ပိုက်ပနာ ဖရိုဖရဲ ထွက်ပြေးလာဟာရရေ ဆိုရေသတင်း၊ AA က လက်နက်ကြီးတိနှင့် ပစ်ခတ်ခါရေအတောနှင့် နရီကန်တောင်မှာ လေကြောင်းကနေ ချပစ်ရေ ပစ္စည်းထုပ်တိကို လာကောက်ရေ စစ်သားတချို့ သေဆုံးထိခိုက်ဒဏ်ရာရစွာတိ ရှိခါရေ ဆိုရေသတင်းနှင့် ရန်ကုန်ကနေ ကျောက်ဖြူကို လေကြောင်းနှင့် လာပြီးကေ ရခိုင်က တခြားမြို့နယ်တိကို လာခဲ့ဖို့ လူတိစွာ ကျောက်ဖြူမြို့ပြင်ကို ထွက်ခွင့်မရရေပိုင် ခိုးထွက်ရေလူတိကို ဖမ်းဆီးထောင်ချပနာ အာဏာပိုင်တိက ငွေကြေးလိမ်လည်စွာတိ လုပ်နီရေ ဆိုရေသတင်း အပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ ကျောက်ဖြူမြို့နယ်က သိုင်းချောင်းနှင့် မင်းပြွန်မှာ တပ်စွဲထားရေ စစ်အုပ်စုတပ်ဖွဲ့တိကို ရိက္ခာလာပို့ရေ စစ်ကြောင်းကို အာရက္ခတပ်တော် AA က ကြားဖြတ်တိုက်ခိုက်ခါရေအတောနှင့် စစ်တပ်ဖက်က အကျအဆုံးများပြီးကေ ဖရိုဖရဲ ထွက်ပြေးလာဟာခဲ့ရေလို့ စစ်မြေပြင်သတင်းသမားတယောက်က ပြောပါရေ။ နိုဝင်ဘာလာ 30 ရက်န့ၣ် နေ့ခင်းဘက် 2 နာရီလောက်က အင်အား 50 ကျော်လောက်ပါရေ မြန်မာစစ်တပ် စစ်ကြောင်းတစ်ကြောင်းစွာ သိုင်းချောင်းနှင့် မင်းပြွန်ကို ရိက္ခာလာပို့ရေအချိန်မှာ AA က ကြားဖြတ်တိုက်ခိုက်ခါစွာ ဖြစ်ကေလို့ ဆိုပါရေ။ ယင်းအတောနှင့် အလောင်း 10 လောင်းလောက်နှင့် လက်နက်ခဲယမ်းတိအပါအဝင် ရိက္ခာထုပ် 20 ကျော်ကို AA က သိမ်းဆည်းရမိခါစွာ ဖြစ်ကေလို့ ပြောပါရေ။ ယင်းစစ်ကြောင်းစွာ ရိက္ခာထုပ်တိနှင့် အလောင်းတိကို စွန့်ပိုက်ပနာ ဖရိုဖရဲ နောက်ဆုတ်ထွက်ပြေးလာဟာခဲ့ရေလို့ သူက ဆိုပါရေ။ တိုက်ပွဲဖြစ်ပွားပြီးရေနောက် အများမကြာခင်အချိန်တွင်းမှာ အကြမ်းဖက်စစ်တပ်က အနားက ကျေးရွာတိနှင့် တောင်တန်းတိကို ဒရုန်းတိနှင့် တိုက်ခိုက်ခါရေပိုင် ပင်လယ်ပြင်က နေဗီတိကလည်း အမြောက်ကြီးတိနှင့် အဆက်မပြတ် ပစ်ခတ်ခါရေလို့ သိရပါရေ။ AA က မင်းပြွန်နှင့် သိုင်းချောင်းမှာ ရောက်နီရေ အကြမ်းဖက်စစ်တပ် စစ်ကြောင်းတိကို ပိတ်ဆို့ထားပြီးကေ ထောက်ပို့လမ်းကြောင်းတိကိုလည်း ဖြတ်တောက်ထားရေလို့ သိရပါရေ။ စစ်အုပ်စုစွာ ဒေပိုင်ထောက်ပို့စစ်ကြောင်း ကြားဖြတ်တိုက်ခိုက်ခံထားရပြီးကေ အကျအဆုံးတိ ရှိခါရေအတောနှင့် ဒေန့ၣ် မွိုးထပိုင်းက နေဗီပိုက်ကူ ဒရုန်းပိုက်ကူတိနှင့် နောက်ထပ် အင်အား 70 လောက်ပါရေ စစ်ကြောင်းတစ်ကြောင်းကို ရဲတပ်ရင်း 32 ကနေလို့ သိုင်းချောင်းနှင့် မင်းပြွန်ကို ထပ်လို့ လွှတ်ထားရေလို့ သိရပါရေ။ နောက်သတင်းတစ်ပုဒ်ကတော့ခါ အင်းပတန်းလမ်း နရီကန် လေကြောင်းရန်ကာကွယ်ရေးစခန်းကို လေကြောင်းကနေ လေထီးနှင့် ပစ္စည်းထုပ်တိကို လာချနီရေအချိန်မှာ အာရက္ခစစ်သည်တော်တိက လက်နက်ကြီးနှင့် ပစ်ခတ်ခါစွာကြောင့် အဆောက်အအုံတချို့ ပျက်စီးပနာ အကြမ်းဖက်စစ်တပ်က စစ်သားတိ သေဆုံးထိခိုက်ဒဏ်ရာရစွာတိ ရှိခါရေလို့ သတင်းရရှိပါရေ။ နိုဝင်ဘာလာ 30 ရက်န့ၣ် နေ့ခင်းဘက် 1 နာရီဝန်းကျင်မှာ စစ်ကော်မရှင်က Y-8 လေယာဉ်နှင့် စားနပ်ရိက္ခာတိအပါအဝင် အထုပ် 10 ကို လေထီးနှင့် လာချပြီးစွာကို ကောက်ယူနီရေ စစ်သားတိကို AA က လက်နက်ကြီးနှင့် ပစ်ခတ်ခါစွာကြောင့် ပြိုပျက်နီရေ ကမ္ဘာလုံးစွာ မြေမှာ ပပြားဝဲလာဟာပြီးကေ စစ်ကော်မရှင်တပ်ဖွဲ့ဝင်တချို့ပါ သေဆုံးထိခိုက်ဒဏ်ရာရလာဟာရေလို့ စစ်မြေပြင်သတင်းသမားက နရံစရာ ပြောပါရေ။ စစ်ကော်မရှင်စွာ နရီကန်ဗျူဟာကို သောက်ရီကအစ လေကြောင်းကနေ ပို့ဆောင်နီရပြီးကေ နိုဝင်ဘာလာ နောက်ဆုံးအပတ်မှာ ရက်ဆက်ဆိုရေပိုင် ထောက်ပို့လေယာဉ်တိနှင့် စားနပ်ရိက္ခာ ပို့ဆောင်ပေးနီရရေလို့ သူက ပြောဆိုပါရေ။ အာရက္ခတပ်တော်စွာ နရီကန်စခန်းကို ဝိုင်းဝန်းပိတ်ထားစွာတောင်မက လက်နက်ကြီးပါ အရင်ကထက် ပစ်ခတ်နီရေအတောနှင့် စစ်အုပ်စုတပ်ဖွဲ့ဝင်တိစွာလည်း နေ့တိုင်းဆိုရေပိုင် ထိခိုက်သေဆုံးစွာတိ ရှိနီရေလို့ ပြောပါရေ။ နရီကန်စခန်းကို အာရက္ခတပ်တော်က ဝိုင်းဝန်းပိတ်ဆို့ထားပြီးကေ ထောက်ပို့လမ်းကြောင်းတိကို ဖြတ်တောက်ထားစွာလည်း 2 လနီးပါးလောက် ကြာမြင့်လာခါပြီ ဖြစ်ပါရေ။ နရီကန်စခန်းမှာ ရိက္ခာတိ ပြတ်လပ်လာရေအတောနှင့် အကြမ်းဖက်လေတပ်က လေယာဉ်တိနှင့် ပစ္စည်းတိ ချပေးနီစွာမှာ AA က ပစ်ခတ်ဖို့စွာကို စိုးရိမ်လို့ အပါကဲ ပစ္စည်းထုပ်တိကို မချပေးဝံ့ရေအတောနှင့် အမြင့်ကြီးကနေ ချပေးနီရရေလို့ သိရပါရေ။ ယင်းပိုင် အမြင့်ကြီးကနေ ချပေးစွာမှာ စားနပ်ရိက္ခာအထုပ်တချို့စွာ AA ထိန်းချုပ်ထားရေ နယ်မြေတိဖက်ကိုလည်း ကျရောက်စွာတိ ရှိနီရေလို့ သိရပါရေ။ ယင်းအပြင် စစ်အုပ်စုစွာ နရီကန်စခန်းကို ထိုးဖောက်ဝင်ရောက်နိုင်ဖို့အတွက် လမ်းဟောင်းလမ်းသစ် နှစ်ခုစလုံးကနေ ထိုးစစ်ဆင်နီကေလည်း အာရက္ခတပ်တော်နှင့် ပူးပေါင်းတော်လှန်ရေးတပ်တို့၏ ပိတ်ဆို့တိုက်ခိုက်မှုကို ခံနီရရေအတောနှင့် ရှေ့ကို မတက်နိုင်ဘဲ နောက်ပြန်ဆုတ်နီရရေလို့ သိရပါရေ။ အရာတော်တပုဒ်ကတော့ခါ ရန်ကုန်ကနေ ကျောက်ဖြူကို လေကြောင်းနှင့် လာပြီးကေ ရခိုင်က တခြားမြို့နယ်တိကို လာခဲ့ဖို့လူတိစွာ ကျောက်ဖြူမြို့ပြင်ကို ထွက်ခွင့်မရရေပိုင် ခိုးထွက်ရေလူတိကို ဖမ်းဆီးထောင်ချနေပြီးကေ ဖမ်းဆီးခံထားရရေလူတိပါကလေ့ အာဏာပိုင်တိက ငွေကြေးလိမ်လည်စွာတိ ရှိနေရေလို့ သတင်းရရှိပါရေ။ ကျောက်ဖြူကနေ ရခိုင်က တခြားမြို့နယ်တိကို ဘုတ်တိနဲ့ ခိုးလာခဲ့စဉ်မှာ နေပြည်တိပါမှာ ဖမ်းဆီးခံနေကြရပြီးကေ ရဲစခန်းကို ပို့ပနာ ထောင်ချစွာတိ ရှိနေရေလို့ ဒေသခံအမျိုးသမီးတယောက်က နရင်းဇရာကို ပြောပါရေ။ တချို့သော ထောင်ချခံရဖို့စွာကို စိုးရိမ်လို့ အာဏာပိုင်တိကို လာဘ်ငွေတိ ပီးခဲ့ရေပိုင် တချို့သောလေ့ ဖဲသာမပီးနိုင်ရေအတွက်နဲ့ ထောင်ကျလာရေလူတိလေ့ ရှိရေလို့ သိရပါရေ။ ရန်ကုန်မှာ ဆေးကုပြီးကေ လီခေါင်းနဲ့ ကျောက်ဖြူကို လာပနာ ကျောက်ဖြူကနေတဆင့် ဘုတ်နဲ့ ကိုယ့်နေရပ်ကို ခိုးလို့လာရေ မမရှိတယောက်သော ဖမ်းဆီးခံရရေအတွက်နဲ့ ထောင်ကျဖို့စွာကို စိုးရိမ်လို့ ရဲကို ဖဲသာ 15 သိန်း ပီးခရကေလေ့ ပြန်မလွှတ်ရေအပြင် ထောင် 1 လ ချမှတ်ခံရရေလို့ ယင်းဒေသခံအမျိုးသမီးက ပြောပါရေ။ ဒေပိုင်ဖြစ်စဉ်မျိုးကို အရာလူတိလေ့ ကြုံခခဲ့ရပနာ ဖဲသာပီးလိုက်ရကေလေ့ မလွှတ်ရေအပြင် တရားရုံးတင်ပြီးကေ ထောင်ချခံနေရစွာတိလေ့ ရှိရေလို့ ဆိုပါရေ။ ကျောက်ဖြူမြို့မရဲစခန်းမှာ လက်ရှိချိန်ထိ ဖမ်းဆီးခံရရေလူတိ ရှိနေပြီးကေ သူရို့ပါက အကြမ်းဖက်စစ်တပ်၊ ရဲနဲ့ သက်ဆိုင်ရာဌာနတချို့က ငွေကြေးလိမ်လည်ပြီးကေ တောင်းခံစွာတိ ပြုလုပ်နေခဲ့စွာရေ လူ့အခွင့်အရေးကို ကောင်းကောင်း ချိုးဖောက်ရာရောက်တေလို့ မြို့ခံအမျိုးသမီးတယောက်က နရင်းဇရာကို ပြောပါရေ။ ကျောက်ဖြူမြို့ကနေ ခွင့်ပြုချက်မရှိဘဲ နေရပ်ပြန်ရေလူတိ ဖမ်းဆီးခံရကေ သူရို့ထဲက တချို့သော ထောင် 6 လကနေ 1 နှစ်ထိ ကျခံရပြီးကေ အများစုသော ထောင်ဒဏ် 1 လကနေ 2 လထိ ချမှတ်ခံနေရရေလို့ သိရပါရေ။ ကျောက်ဖြူမြို့ထဲမှာ ပိတ်မိနေရေလူတိအထဲက ကိုယ်ဝန်ဆောင်အမျိုးသမီးတချို့အပါအဝင် ဒေသခံအယောက် 20 ကျော်သော အောက်တိုဘာလ 26 ရက်နေ့ ည 8 နာရီလောက်က ကိုယ့်နေရပ်ကို ပွဲစားဦးဆောင်ရေ ဘုတ်နဲ့ လာခဲ့ရေအချိန်မှာ ကင်းလှည့်နေရေ အကြမ်းဖက်စစ်တပ် နေဗီတစီးက တွေ့ထားရေအတွက်နဲ့ ဖမ်းဆီးခံလိုက်ရပြီးကေ ထောင်ချခံရရေလို့ သိရပါရေ။ သူရို့ကို မြို့ပြင်ကို ထွက်ခွင့် ထောက်ခံစာ ခွင့်ပြုမိန့်မပါရေအတွက်နဲ့ ဖမ်းဆီးစွာဖြစ်တေလို့ ဒေသခံတိက ပြောပါရေ။ ကျောက်ဖြူမြို့ကနေတဆင့် ရီခေါင်းနဲ့ ရခိုင်က မြောက်ဦး၊ ကျောက်တော်၊ ရသေ့တောင်၊ မင်းပြား၊ မြေပုံ၊ ပေါက်တော၊ မအီ၊ တောင်ကုတ်နဲ့ ရမ်းဗြဲ စရေ AA ထိန်းချုပ်နယ်မြေတိကို လာရောက်ခဲ့စွာ ဖြစ်ပါရေ။ အကြမ်းဖက်စစ်တပ်က ကျောက်ဖြူမြို့ပြင်ထွက်ခွင့်ကို ပိတ်လိုက်ဖွင့်လိုက် မကြာမကြာဆိုရေပိုင် လုပ်ရေအတွက်နဲ့ လချီနှစ်ချီ ကြာအောင်အထိ ဒေသခံ ရာနဲ့ချီလို့ ပိတ်မိနေရေလို့ သိရပါရေ။ နောက်သတင်းတပုဒ်ကတော့အခါ ရန်ကုန်မြို့ အရှေ့ဒဂုံ စက်မှုဇုန်ထဲမှာ နေထိုင်ရေ ရခိုင်လူငယ်တယောက် ပျောက်ဆုံးနေစွာရေ 15 ရက်ကျော်လွန်လာပြီ ဖြစ်တေအတွက်နဲ့ မိသားစုတိ ကောင်းကောင်း စိုးရိမ်နေခဲ့ရေလို့ သိရပါရေ။ ယင်းလူငယ်သော အသက် 19 နှစ်အရွယ် မောင်မိုးပိုင်စိုး ဖြစ်ပြီးကေ နိုဝင်ဘာလ 13 ရက်နေ့ ည 9 နာရီကျော်မှာ ပြင်စည်မင်းသားကြီးလမ်း အရှေ့ဒဂုံ စက်မှုဇုန်ထဲမှာ ပျောက်ဆုံးလာခရေလို့ သူနဲ့အမျိုးတော်ရေလူတယောက်က နရင်းဇရာကို ပြောပါရေ။ သူသော Grade 12 စာမေးပွဲ ဖြေဆိုပြီးလို့ လောလောဆယ်မှာ ရန်ကုန်မှာ အလုပ်လုပ်နေစွာ ဖြစ်ပြီးကေ စက်ရုံ၏ အပြင်ဖက် ညဖက်ကို နှစ်ခြမ်းကျော်လောက်မှာ သူလမ်းလျှောက်နေရေအချိန်မှာ အမှောင်ထဲက လာဆွဲလာရေလို့ မျက်မြင်တိက ပြောရေလို့ သူက ဆိုပါရေ။ သူရို့သိရစွာကတော့ခါ နိုဝင်ဘာလ 13 ရက်နေ့ ည 9 နာရီ 40 မိနစ်လောက်မှာ စက်ရုံထဲကနေ အပြင်ထွက်ပြီးကေ သူငယ်ချင်းတယောက်ကို ရပ်လို့ စောင့်နေရေအချိန်မှာ သူ့အနားကို အိမ်စီးကားတစီး လာပြီးကေ အတင်းဆွဲခေါ်လာရေလို့ သိရရေလို့ ပြောပါရေ။ ယင်းနေ့ကနေစလို့ ဒေနေ့အချိန်ထိ လိုက်လို့ စုံစမ်းကေလေ့ အဆက်အသွယ်မရဘဲ ဖြစ်နေရေလို့ သူက ပြောပါရေ။ စစ်သင်တန်းကို ပါလာခရေလို့ ကြားကေလေ့ မသေချာရေအတွက် စစ်မှုထမ်းဖို့ ဖမ်းလာရေဆိုကေလေ့ မိဘတိပါကို အကြောင်းကြားသင့်ရေလို့ သူက ဆက်ပြောပါရေ။ ယကေလေ့ အခုတခုပိုင်လေ့ အဆက်အသွယ်မရရေအတွက်နဲ့ ကောင်းကောင်း စိုးရိမ်နေခဲ့ရေလို့ ပြောပါရေ။ မောင်မိုးပိုင်စိုးမှာ မိဘတိကတော့ခါ အဖ ဦးသာနုမောင်၊ အမေ ဒေါ်ညိုညိုခင် ဖြစ်ပြီးကေ ညီအစ်ကိုမောင်နှမ သုံးယောက်ထဲမှာ အငယ်ဆုံး ဖြစ်တေလို့ သိရပါရေ။ မိဘတိသော ရခိုင်ပြည်နယ် ပေါက်တောမြို့နယ် ငဝဆွေကျေးရွာက ဖြစ်ကေလေ့ လောလောဆယ်မှာ မိဘတိသော ကချင်ပြည်နယ် ဖားကန့်မှာ နေထိုင်ခဲ့ရေလို့ သိရပါရေ။ အရာသတင်းတပုဒ်ကတော့ခါ စစ်ကော်မရှင်က ပြုလုပ်ကျင်းပဖို့ အထွေထွေရွေးကောက်ပွဲအတွက် ထိုင်းနိုင်ငံရောက် မြန်မာနိုင်ငံသားတိအနေနဲ့ အခု ဒီဇင်ဘာလ 6 ရက်နေ့နဲ့ 7 ရက်နေ့တို့မှာ ကြိုတင်မဲ ပေးနိုင်ပြီလို့ ဘန်ကောက်မြို့က မြန်မာသံရုံးက ဒီနေ့ ဒီဇင်ဘာလ 1 ရက်နေ့မှာ အသိပေးထုတ်ပြန်ထားပါရေ။ ယင်းထုတ်ပြန်ကြေညာချက်မှာ ကြိုတင်မဲ လာရောက်ပေးနိုင်ဖို့အတွက် ဒီဇင်ဘာလ 6 ရက်နေ့နဲ့ 7 ရက်နေ့မှာ မြန်မာသံရုံးကို မိုးထား 9 နာရီကနေ ညဇာဖာ 4 နာရီအထိ ဖွင့်လိုက်ပီးထားဖို့ ဖြစ်တေလို့ ရေးသားဖော်ပြထားပါရေ။ ကြိုတင် ဆန္ဒမဲပီးနိုင်ဖို့ ပုံစံ 15 တိကို ပြီးခရေ အောက်တိုဘာလ 15 ရက်နေ့က နောက်ဆုံးထား ပီးပို့ထားခခဲ့ရေ မြန်မာနိုင်ငံသားတိ အနေနန့် သံရုံးကို လာလို့ မဲပီးနိုင်ပြေလို့ ဆိုပါရေ။ ကြိုတင် မဲပီးနိုင်ဖို့ အတွက် နိုင်ငံသားစိစစ်ရေးကတ် မူရင်း မိတ္တူနန့် နိုင်ငံကူးလက်မှတ် မူရင်းတိကို ယူဆောင်လာပီးခဲ့ဖို့လည်း သံရုံးက အသိပီးထားပါရေ။ အဂု အသိပီးလာစွာနန့် ပတ်သက်လို့ ထိုင်းရောက် ရခိုင် ရွှေ့ပြောင်းလုပ်သား အမျိုးသားတစ်ယောက်က မဲပီးဖို့ ကိစ္စကို တစ်ယောက်လည်း စိတ်မဝင်စားကေလို့ ပြောပါရေ။ ထိုင်းနိုင်ငံအတွင်းမှာ မြန်မာနိုင်ငံသား လူဦးရေ 5 သန်းနန့် အထက် ရှိနိုင်ရေလို့ မြန်မာ ရွှေ့ပြောင်းလုပ်သားတိ အရေးကို ကူညီဆောင်ရွက်ပီးနေရေ လူတိက ခန့်မှန်းထားခဲ့ပါရေ။ မြန်မာနိုင်ငံမှာ စစ်ကော်မရှင် အလိုကျ ပြုလုပ်ဖို့ ရွေးကောက်ပွဲ အပိုင်း 1 ကို အဂု ဒီဇင်ဘာလ 26 ရက်နေ့မှာ စလို့ ကျင်းပလာဖို့ ဖြစ်ပြီးကေ အပိုင်း 2 ကိုတော့ခါ 2026 ခုနှစ် ဇန်နဝါရီလ 11 ရက်နေ့မှာ ကျင်းပဖို့ ဖြစ်တေလို့ ပြည်ထောင်စု ရွေးကောက်ပွဲ ကော်မရှင်က ထုတ်ပြန်ထားပါရေ။ ဒေန့ၣ်တော့ နောက်ဆုံး ရရှိထားရေ သတင်းတိကို ထုတ်လွှင့်ပီးခစွာပါ။ နရင်းဇရာက ထုတ်လွှင့်ရေ ရေဒီယို အစီအစဉ် ဒေမှာ ပြီးဆုံးခပါပြေ။ အကြံဦး ရေဒီယို အစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနန့် သောကြာနေ့ ညဇာဖာ 8 နာရီ အချိန်မှာ ထုတ်လွှင့်ပီးနေစွာ ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပတ် 9 နာရီမှာ ထုတ်လွှင့်ပီးနေစွာ ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယို အစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေးသီချင်းတိ အထဲက တစ်ပုဒ်ကို ရွေးချယ်ပြီး ထုတ်လွှင့်ပီးနေပါရေ။ ယွနန့် ကိုယ်တောင်းဆိုချင်ရေ တေးသီချင်းကို နရင်းဇရာ TV News chat box မှာ message ပို့နာ တောင်းဆိုနိုင်ပါရေ။ နားသောတဆင်ခါခဲ့တေ ပရိသတ်တိ အားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကြံဦး နရင်းဇရာ ဝိုင်းတော်သားတိက ဆုမွန်ကောင်း တောင်းပီးလိုက်ပါရေ။